ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1384 ဗာႏ တန်ကျတ်ဆန် 2 နီꩻ၊ ခရစ်နေင်ႏ 2022 ဗာႏ စက်တင်ဘာလာ 26 နီꩻ မွူးနီꩻတနင်္လာ မွူးဟာခို ငိမ်ခွါရျူခိန်ႏကို အဝ်ႏ ခမ်းသားငဝ်း သေသင်သတင်ꩻ တလီလောင်း အခြပ်အရဲဉ်ႏနဝ်ꩻ နီသွဉ်းသီး အီႏဒေါ့ꩻနယ်လွေꩻဖေႏယင်းသတင်ꩻ ထူႏဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်လွေꩻဒါႏ သတင်ꩻထူႏဖုံႏနဝ်ꩻ တာချီလိတ် ဝေင်ꩻနယ်ႏကို ကောပ်ခူအာငါခံႏအောင်တဲင် ဟန်ႏနေင်ႏ ထီတန်တမုာ်ထာꩻသတင်ꩻ၊ စဲ့ꩻမန်း သိမ်ꩻထူႏ မာꩻသီတခွန်ထို ခမ်းသားပဲင် တရိတ်ဆန်ဖုံႏသတင်ꩻ၊ စဲ့ꩻမန်း အဝ်ႏခွဲႏခမ်းရင်ꩻသား ခုမ်စူꩻခြိုင်းသီး သွီတွော့ꩻ တွိုက်ꩻခါꩻလွေꩻဖုံႏတဲ့ အဝ်ႏအကျောင်ꩻ KIO ဒေါ့ꩻသတင်ꩻတွမ်ႏ UWSA ဝ SSPP ဖြဝ်ꩻခမ်းထင်ꩻတွမ်ႏ NDAA အစွိုꩻဖုံႏ လင်မော့ꩻခွဲ ဆွေးနွေးလွေꩻယင်း စဲ့ꩻမန်းဥက္ကဋ္ဌသတင်ꩻဖုံႏ နီသွဉ်းသီး အီႏဒေါ့ꩻခြုဲင်းနယ်လွေꩻဖေႏယင်းသွူ။ အဝ်ႏဒင်ႏ ပလင်ခမ်းလောင်းကီး မိဉ်ႏအာဏာ အစွိုꩻသင်ငါ သီကထွတ်ꩻထေꩻ တေမျခမ်းရင်ꩻသား ကျိုးပွား လိုက်လုတ်ခမ်းမာꩻသား ကသိုꩻသီးချီ။ စဲ့ꩻမန်းနဝ်ꩻ သိမ်ꩻထူႏ မာꩻသီတခွန်ထို ခမ်းသားပဲင် တရိတ်ဆန်ဖုံႏ အဝ်ႏသတင်ꩻ။ စကနဲခမ်းနယ်ႏ ဖရူသိုဝေင်ꩻ ထီးကူသို ရပ်ကွက်ကို ဒေႏသခံ ခမ်းသားသီး ကလွူးခါꩻဒါႏ ဖိုႏဖုံႏယို စဲ့ꩻမန်းတပ်စွိုꩻတွမ်ႏ ရဲတပ်စွိုꩻဖုံႏ တခွန်မာꩻသီထိုဖုံႏ အဝ်ႏအကျောင်ꩻ စက်တင်ဘာလာ 24 နီꩻနဝ်ꩻ ကျောက်တနျာ အမျိုးသားကာကွယ်ရေးတပ် KNDF အစွိုꩻ ထေꩻပြန်လွဉ်နုဲင်းနဝ်ꩻသွူ။ တခွန်မာꩻသီ ခမ်းသားသီးဖိုႏတွော့ꩻ ဒင်ႏလွေꩻတွမ်ႏ သင်္ကေသွံဆွိုင်ꩻ စဲ့ꩻမန်းတွမ်ႏ ရဲ 10 ဖြာꩻရပ်နဝ်ꩻ စက်တင်ဘာလာ 24 နီꩻ မွူးဟာလင်ခိန်ႏ ခွဲတွမ်ႏ KNDF အစွိုꩻတွော့ꩻ ထွာလွေꩻတွိုက်ꩻပွယ်ꩻထွူ အွဉ်ႏကုဲင်ထို သင်္ကေတွမ်ႏ ဖိုႏသီဖုံႏတဲင် အလွင်းထန်ႏထိုချာအကျောင်ꩻ ဒေါ့ꩻနုဲင်းနဝ်ꩻသွူ။ ဖရူသိုဝေင်ꩻ ထီးကူသို ရပ်ကွက်ကိုနဝ်ꩻ စဲ့ꩻမန်းတဆင်ဆင် အဝ်ႏခရမ် တနတ်တန်ဖုံႏ ဆွမ်ႏဒေႏသခံဖုံႏတွမ်ႏ တွိုက်ꩻပွယ်ꩻလဲ့ အဝ်ႏထွာနဝ်ꩻမꩻ ဒေႏသခံဖုံႏ ထိုလဲ့ထိုဗာႏ ညလဲဉ်းတနေင်ႏလွိုနဝ်ꩻသွူ။ စဲ့ꩻမန်းတပ်စွိုꩻဖုံႏနဝ်ꩻ အဗွေႏတအဝ်ႏတဝ်းဒွုမ် ခမ်းသားသီးလမ်းကိုဖုံႏနဝ်ꩻ ယားကုဲင်နွို့ထူႏတခြို တန်ဖိုႏဖုံႏ မာꩻသီထို ဖိုႏပနာ တရိတ်ဆန်ဖုံႏနဝ်ꩻ အဝ်ႏထွာစွဉ်ႏ စွုမ်ႏနီꩻအကျောင်ꩻ ဒေႏသခံဖုံႏ အဝ်ႏဒေါ့ꩻနုဲင်းနဝ်ꩻသွူ။ တာချီလိတ်ဝေင်ꩻနယ်ႏကို ကောပ်ခူအာငါခံႏအောင်တဲင် ဟန်ႏနေင်ႏ ထီတန်တမုာ်ထာꩻ။ ခူခံႏအောင်ဖုံႏယိုနဝ်ꩻ လွေꩻထီးခွိုက်သန် သဘာဝအသောင်အရံဖုံႏထွူ ထီဝေးထီဝါဖုံႏ လင်အာတွော့ꩻ လုဲင်းဖုံႏ ခြံဖုံႏလဲ့ ကုဲင်ထိုဗာႏ ထီအရွီအခိုဖုံႏ ကုဲင်ထိုဗာႏနဝ်ꩻသွူ။ ကောပ် ဟံႏမျာဖုံႏကုဲင်တွော့ꩻ ဟန်ႏနေင်ႏ တာချီလိတ်ဝေင်ꩻကိုနဝ်ꩻ ထီတန်စွော့ထာꩻ ထီလိုမ်းဝေင်ꩻကို အဝ်ႏအာငါနဝ်ꩻမꩻ လိုꩻဖုံႏမော့ꩻလ ထီဖေႏနဝ်ꩻသွူ။ သုတေသနသားတဖြာꩻနဝ်ꩻ ကောပ်ခူခံႏ ခင်ႏလမ်းထျꩻဖုံႏ ကလင်လွဉ်ဒါႏ ထီဝေးဖုံႏနဝ်ꩻ အစွိုꩻပါနဝ်ꩻမꩻ လိုꩻဖုံႏ မိဉ်ႏသုင်အွာဗာႏနဝ်ꩻ အီႏမော့ꩻလ တဒုက္ခ ထီဝေးဖုံႏယို ဗိဉ်ႏနွို့သော့ꩻလုဲင်းကိုတဲ့ လုဲင်းကုဲင်ထိုဒါႏ အရဲအကမ်း တမုဲင်မုဲင်တအဝ်ႏတဝ်း ခူခံႏထာꩻမာꩻယိုနဝ်ꩻ စဲ့ꩻမန်းသမ်ꩻထူႏဖေႏပါထဲင်းတွမ်ႏ လိုမ်းဗဉ်ႏရေꩻ ဖေႏအာဒျာႏ ကုမ္ပဏီသားတဲင် ယိုနဝ်ꩻ ထွာထွိုက်တဝ်းငါအကျောင်ꩻ ဒေါ့ꩻနယ်လွေꩻနုဲင်းနဝ်ꩻသွူ။ ဟန်ႏနေင်ႏ ဇူလိုင်လာအကို တာချီလိတ်ဝေင်ꩻနယ်ႏကို ကအဝ်ႏဒါႏ နမ်းခမ်းခြောင် ထီလွဉ်တွော့ꩻ ဒေႏသခံဖုံႏ မော့ꩻလွေꩻဗာႏ ထီဖေႏအယပ်ꩻခုဲင်ႏနဝ်ꩻသွူ။ ကခူဒါႏခံႏ ဟံႏအေဖုံႏ သွူတဲင် လမ်းကူဖြုံႏလဲ့ ကုဲင်ထိုဗာႏ လမ်းယဟန်ႏလဲ့ ဗာႏခွိုင်းအာထိုဗာႏနဝ်ꩻသွူ။ တဲႏစွဉ်ႏ စခူခံႏထာꩻမာꩻနဝ်ꩻတဲင် တာချီလိတ်ဝေင်ꩻနယ်ႏကိုနဝ်ꩻ တနေင်ႏထွူတနေင်ႏ အဝ်ႏခံႏဗာႏလွဉ် သဘာဝဖေႏတန်ဖုံႏနဝ်ꩻသွူ။ လမ်းဖုံႏ ကကုဲင်ထိုယိုနဝ်ꩻတဲ့ တလချာဗာႏတဝ်း ရွဉ်ယိုဖုံႏနဝ်ꩻသွူ။ 2015 နေင်ႏခိန်ႏနဝ်ꩻ ကောပ်ကုမ္ပဏီဖဲ့ꩻ ခူခံႏတွော့ꩻ ကန့်ကွက် ပြာဆန္ဒသားတဖြာꩻယို ခံႏဗာႏဝင်ꩻခါသီတွမ်ႏတနတ် နဝ်ꩻမꩻ မိုင်းလင်းဒေႏသ ခမ်းသားဖုံႏနဝ်ꩻ ခူခံႏဝွေꩻသီးဒေႏသကို ဝွေꩻသီးတကျိုက်တဝ်းလဲ့ တဒေါ့ꩻထန်ႏဗွုန်တဒွုမ်ဖုံႏနဝ်ꩻသွူ။ နဝ်ꩻထွူ နားဟိုင်းဒုံကို ကအွဉ်ငါကန့်ကွက်သားတဖြာꩻယိုလဲ့ စဲ့ꩻမန်းခါသီထိုဗာႏဖုံႏနဝ်ꩻသွူ။ ကောပ်ခူခံႏထာꩻမာꩻယိုနဝ်ꩻ စဲ့ꩻမန်းသိမ်ꩻထူႏအာဏာလဲ့ တအွဉ်ဆွိုးတဝ်း အဝ်ႏခူစွိုꩻစွိုꩻနေကအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻမန်းနဝ်ꩻ အဝ်ႏခွဲႏခမ်းရင်ꩻသား ခုမ်စူꩻခြိုင်းသီး သွီတွော့ꩻ တွိုက်ꩻခါꩻလွေꩻဖုံႏ အဝ်ႏအကျောင်ꩻ KIO ဒေါ့ꩻသတင်ꩻ။ ဖြဝ်ꩻခမ်းအခဝ်ထင်ꩻကို ကအဝ်ႏဒါႏ ခမ်းရင်ꩻသား တော်လှန်ရေးသားစွိုꩻဖုံႏနဝ်ꩻ တစွိုꩻတွမ်ႏတစွိုꩻ အံႏသွင်ꩻလောဝ်ꩻဝင်ꩻလဲ့ တအဝ်ႏငါတဝ်းဒွုမ်အကျောင်ꩻ အဓိကရန်သူကထွာဒါႏ စဲ့ꩻမန်းယို နုဲင်းဒျာႏ ဝွေꩻသီးတတွိုက်ꩻငါတဝ်းဒွုမ် ဝွေꩻသီးအချင်ချင် နုဲင်းဒျာႏ အဝ်ႏမဲဉ်ထွုမ်ႏရန်ချာလောဝ်ꩻဝင်ꩻအကျောင်ꩻ မူသယ်ခရိုင်ကို KIO ပိုလ်ႏကဲတဖြာꩻ ဒေါ့ꩻနုဲင်းနဝ်ꩻသွူ။ အစွိုꩻယဟန်ႏနဝ်ꩻ အတွိုက်ꩻခါꩻတွမ်ႏ စဲ့ꩻမန်းတပ်တဲ့ အစွိုꩻယဟန်ႏနဝ်ꩻ အဝ်ႏဗော့ꩻဒျာႏ စဲ့ꩻမန်း တမဲင်ႏရပ်ဗေင်ႏငါလဲ့ တတွိုက်ꩻခါꩻတဝ်း အဝ်ႏအကျောင်ꩻ ဒေါ့ꩻပါနုဲင်းနဝ်ꩻသွူ။ နုဲင်းယိုဖုံႏနဝ်ꩻ စဲ့ꩻမန်းအနေႏ စဲ့ꩻရေꩻအလ ဖးဖြဲခွဲႏဒျာႏ ခမ်းရင်ꩻသားအစွိုꩻသွီအကျောင်ꩻ ဒေါ့ꩻနုဲင်းနဝ်ꩻသွူ။ ရုရှားခမ်းကို လိုꩻခိုကထိန်ႏထမ်းနွောင်ꩻဒါႏ စဲ့ꩻတာႏဝွန်ႏဖုံႏယိုနဝ်ꩻ တဖေႏထန်ႏတဝ်းဒွုမ်ခမ်း။ အသက်အရွယ်မဲဉ် ကထိန်ႏထမ်းနွောင်ꩻဒါႏ စဲ့ꩻတာႏဝွန်ႏလိုꩻခိုဖုံႏ တွမ်ႏထာꩻကျောင်ꩻ မိဉ်ႏအီႏထန်ႏခမ်းနဝ်ꩻ ရုရှား အုံပနယ်လင်တပ်စွိုꩻဖုံႏ အဝ်ႏရဲခါꩻ တဖေႏထန်ႏတဒွုမ်အကျောင်ꩻ လွိုထွားလိုꩻအခွင်ꩻရေꩻသားအစွိုꩻ ဒေါ့ꩻနယ်လွေꩻနုဲင်းနဝ်ꩻသွူ။ ထဲင်းမွူးနီꩻအတွင်ꩻကိုယိုနဝ်ꩻတဲ့ တရာꩻဝင်ꩻကအီႏရဲဆီနွောင်ꩻဒါႏ ထန်ႏခမ်းဥပဒေ ရုရှားခမ်းဖဲ့ꩻ အီႏထေလွေꩻအဝ်ႏနဝ်ꩻသွူ။ ရုရှားခမ်းသမ္မတနဝ်ꩻ ယူကရိန်းခမ်းကို အီႏတွိုက်ꩻခါꩻစဲ့ꩻအတာႏ အီႏစုရောမ်လွေꩻယင်း စဲ့ꩻထာꩻတသာ 3 သိန်းအကျောင်ꩻ ဒေါ့ꩻဗာႏဖုံႏနုဲင်းနဝ်ꩻသွူ။ လိုꩻခိုရဲးမဲဉ်ဖုံႏ ထန်ႏအာထိုꩻခမ်း အဝ်ႏငါမရီမရာႏနဝ်ꩻသွူ။ ရုရှားနယ်စပ်ကိုနဝ်ꩻ လိုꩻအဝ်ႏအာလွေꩻတွမ်ႏ လိုꩻကမဉ်ထင်ႏခမ်းသားဖုံႏနဝ်ꩻသွူ။ ယူကရိန်းခမ်းကို ရုရှားကထိန်ꩻချုပ်လꩻလဲဉ်း ဒေသ 4 ဗာႏယိုနဝ်ꩻလဲ့ အီႏဖြွမ်းဗူႏတွမ်ႏ ရုရှားနယ်ကရိုꩻနဝ်ꩻ အီႏခံႏထူႏလွေꩻခမ်းသား ဆန္ဒယူႏဖုံႏတဲ့နဝ်ꩻ တရာꩻတဝင်ႏတဝ်းအကျောင်ꩻ ယူကရိန်းဖဲ့ꩻ အဝ်ႏဒေါ့ꩻပြန်လွေꩻခါꩻနုဲင်းနဝ်ꩻသွူ။ UWSA ဝ SSPP ဖြဝ်ꩻခဝ်ထင်ꩻတွမ်ႏ NDAA အစွိုꩻဖုံႏ လင်ꩻမော့ꩻခွဲဆွေꩻနွေꩻ စဲ့ꩻမန်းဥက္ကဋ္ဌသတင်ꩻ။ အီႏလင်ꩻမော့ꩻခွဲဆွေꩻနွေꩻယင်း ငိမ်ꩻချမ်ꩻရေꩻတွမ်ႏစဲ့ꩻမန်း ဗိုလ်ကေႏတန်မင်းအောင်လှိုင်အတာႏ UWSA ဝ တပ်စွိုꩻ SSPP ဖြဝ်ꩻခမ်းခဝ်ထင်ꩻ NDAA အစွိုꩻဖုံႏနဝ်ꩻ စက်တင်ဘာလာ 26 နီꩻ ဟန်ႏနီꩻယိုနဝ်ꩻ တွိုႏလင်ꩻလွေꩻ နေပြည်တော်ကိုအကျောင်ꩻ သေထွာဗာႏနဝ်ꩻသွူ။ ကထွူထိုလဲဉ်းနဝ်ꩻ စက်တင်ဘာ 20 နီꩻနဝ်ꩻတဲ့ ဖြဝ်ꩻခမ်းအခဝ်ထင်ꩻ မိုးမိတ်ဝေင်ꩻနယ်ႏကိုနဝ်ꩻ စဲ့ꩻမန်းတပ်တွမ်ႏ ဖြဝ်ꩻခမ်းထင်ႏထိုရေꩻပါတီ SSPP SSA သီး အစွိုꩻအခါ အဝ်ႏထွာလွေꩻတွိုက်ပွယ်ꩻတဲင် စဲ့ꩻမန်းဖဲ့ꩻသီထို လစ်ꩻ ဖြာꩻ၊ စက်တင်ဘာလာ 17 နီꩻနဝ်ꩻတဲ့ စဲ့ꩻမန်းဖဲ့ꩻသီထို သွံ ဖြာꩻအကျောင်ꩻ SSPP တာဝန်ခံတဖြာꩻ ဒေါ့ꩻနုဲင်းနဝ်ꩻသွူ။ နဝ်ꩻထွူ မိုးမိတ်ဝေင်ꩻနယ်ႏကို ခွုမ်စူခြိုင်းအစွိုꩻမုဲင်တရိုꩻတဝ်း မဉ်ရိုက်တသွိုးချင်ငါထာꩻနဝ်ꩻ ယံကွဉ်ႏဟွိုန်စဲ့ꩻမန်းအတာႏ စဲ့ꩻမန်းတပ်စွိုꩻဖုံႏ အဝ်ႏထွဉ်သေခါꩻ ဒေသခံႏနုဲင်းနဝ်ꩻသွူ။ စဲ့ꩻမန်းနဝ်ꩻ အဝ်ႏမော့ꩻခွဲဆွေꩻနွေꩻလွေꩻ ငိမ်ꩻချမ်ꩻရေꩻရိုꩻကီလဲ့ ခမ်းရင်ꩻသားသီးဒေသကို အဝ်ႏထွာဒျာႏတွိုက်ပွယ်ꩻဖုံႏ အဝ်ႏထဲမ်သော့ꩻသမ်းဒျာႏ အာရဲင်ဖုံႏတဲင် စဲ့ꩻမန်းကဒေါ့ꩻဒါႏ ငိမ်ꩻချမ်ꩻရေꩻယိုနဝ်ꩻ တယွုမ်းတဝ်း တလက်ခံႏတဝ်းဒါႏ အစွိုꩻဖုံႏတဲ့ အဝ်ႏအာတန်ဒျာႏနဝ်ꩻသွူ။ ယိုတလဲင်ႏနဝ်ꩻ နီသွဉ်းသီး အီႏဒေါ့ꩻခြုဲင်းနယ်လွေꩻဖေႏပါယင်း ရောမ်ဖြုဲင်ꩻကဏ္ဍနဝ်ꩻသွူ။ ရောမ်ဖြုဲင်ꩻယိုနဝ်ꩻ နီသွဉ်းသီး တဲမ်းဖြုဲင်ꩻနယ်လွေꩻထွူလဲဉ်း ခမ်းသားငဝ်းလိတ်သေသင်ꩻ အမုဲင် 3 အစဉ်ႏ 16 ကိုနဝ်ꩻသွူ။ ရောမ်ဖြုဲင်ꩻမိဉ်ꩻနဝ်ꩻ ပအိုဝ်ႏလိုꩻမျိုꩻ အဝ်ႏထိုꩻမားသဲင် တနီꩻဝင်ꩻနီ။ ခါတနီꩻ တဲမ်းလိတ်သားနဝ်ꩻ ခွိုင်းဝွို့တွမ်ႏ လွေꩻဟွံစွုမ်ႏသꩻရာႏလိတ်ဖွူꩻကိစ္စတဲင် တွိုႏဖျော်ထင်ႏခန်းကျောင်ꩻ ထီဘိကိုနဝ်ꩻသွူ။ တွမ်ႏဗွေႏစင်ꩻတန် အိမ်တော်ဘာသာ ခွန်စိုင်းနဝ်ꩻ ဒေါ့ꩻရီခန်းလဝ်ဝင်ꩻ တွိုႏလွေꩻပါခန်းလိတ်လုဲင်ꩻခရာႏ နီပအိုဝ်ႏလိုꩻမျိုꩻအနာဂတ်ခရာႏ စစွဉ်ႏအလပ သလပ ငဝ်းရာႏငွါထီဖုံႏနဝ်ꩻသွူ။ ကဒေါ့ꩻရီဝင်ꩻအကို တဲမ်းလိတ်သား အွဉ်ႏဖေင်ꩻတလꩻတဝ်း သꩻဝင်ꩻစာꩻသွူငဝ်းတငွါနဝ်ꩻ နီပအိုဝ်ႏလိုꩻမျိုꩻနဝ်ꩻ အဝ်ႏထိုꩻမားသဲင် တနီꩻဝင်ꩻနီတဲ့။ ဝွေꩻဗွေႏယိုလဲ့ တဲမ်းလိတ်ဆရာႏတန် လိုꩻဒါႏလိုꩻသေ တပါဒျာႏကရိုꩻနဝ်ꩻ တဲမ်းလိတ်သားဖုံႏ အယုမ်အမ်ထွူဒျာႏသွူ။ ဝွေꩻဗွေႏနဝ်ꩻ နေးတွမ်ႏမဲ့ ထွားစဲင်းစဲင်း နေးတွမ်ႏနား နာဒွိုႏစတ်စတ်စံ နီပအိုဝ်ႏလိုꩻမျိုꩻ အအုံအဝ်ႏ အဒေါ့ꩻအဖြဝ်ꩻ သꩻရက်လိုꩻမျိုꩻ သꩻထီႏစွိုးခွို နမ်းသꩻထိန်ꩻသိမ်ꩻချာပအိုဝ်ႏ ဂုဏ်ႏသေခါꩻအခေႏနေႏအဝ်ႏနုဲင်းမုဲင် သꩻရက်လိုꩻမျိုꩻ သꩻရက်စွိုးခွိုသားနဝ်ꩻ အဝ်ႏတစီꩻပေလွုမ်ꩻ ပအိုဝ်ႏလိုꩻမျိုꩻယို အဝ်ႏထိုꩻမားသဲင် တနီꩻဝင်ꩻနီနဝ်ꩻ ယုမ်နီဟောင်းမျတ်ခမ်း ထွားမွိုင်ပအိုဝ်ႏပိုလီ ပေႏတန်ကဲဉ်းအာအာ ပအိုဝ်ႏခွမ်လာကွဉ်က ငဝ်းငွါလိတ်လုဲင်ꩻ ယေငဲထုံꩻစံႏယိုꩻယာႏဘာသာအလောင်း တသေချာတဝ်းဒွုမ်တန်ဖို နီပအိုဝ်ႏခြိုင်ꩻခြိုꩻအင်္ဂါယို ထွာလိုꩻမျိုꩻစွိုးခွိုသွီသက်တသာႏဖြွီနဝ်ꩻ ပအိုဝ်ႏပိုလီဖုံႏ တအွဉ်ႏသတိတဝ်း ကဲဉ်းအာအာတဲ့။ ဝွေꩻဗွေႏကဒေါ့ꩻဒါႏ ငဝ်းငွါဖုံႏယိုနဝ်ꩻ ထွားလိတ်ပရိသတ်သီး ထာꩻယူႏခမ်းသားကို မဲဉ်ဝေဖန် ဖေႏကဲင်ငမ်နုဲင်းမုဲင်ဟောင်း။ မိဉ်ႏနုဲင်းတဲမ်းလိတ်သားယို သွဉ်းသꩻဗွိုန်ပီ အဗွေႏဘိတ်တဗာႏနဝ်ꩻသွူ။ ပွိုးနမုဲင်နယ်တဲင် ခေတ်ထီထွုတ်ခြောင်ထိုင်ပြောင်ꩻလုဲင်ႏလွဉ် နုဲင်းဟန်ႏသနီꩻယို နီပအိုဝ်ႏဖုံႏ သွီပအိုဝ်ႏ သꩻပအိုဝ်ႏတဗွေႏတဒွုမ်နဝ်ꩻ ကဲဉ်းအာအာနဝ်ꩻသွူ။ ပအိုဝ်ႏဝေင်ꩻကိုနဝ်ꩻ ဒေါ့ꩻတဝ်းဒွုမ် ထွားမွိုင် ပအိုဝ်ႏဒုံဆောင်ကိုလဲင်းခိုချာ 10 နေင်ႏခိန်ႏခါနဝ်ꩻ မွိုးဖြားဖါဖြား ပိုမူႏယွဲ ပိုဖါယွဲ မူႏနန်ယွဲ ခွန်ဗင်ယွဲဖုံႏနဝ်ꩻ အကွဉ်အကာႏလဲ့ ပအိုဝ်ႏ ဒေါ့ꩻဖြဝ်ꩻလဲ့ ပအိုဝ်ႏ ပအိုဝ်ႏထုံꩻစံႏ ပအိုဝ်ႏခြိုင်ꩻခြိုꩻဖုံႏနဝ်ꩻ တအွဉ်ႏထဲ့တဝ်းနမ်းလောင်းနဝ်ꩻသွူ။ ကောင်ဆောင်ခြာ ဒုံခြင်ခါ မေႏဖါသောင်ထျꩻတယဝ်း ငဝ်းတဲက် ငဝ်းကပ် ငဝ်းတွယ် ငဝ်းရမ် ငဝ်းကဲ ငဝ်းထီအွို ထွို့ꩻစွီဖုံႏနဝ်ꩻ အဝ်ႏဝေါက်လဝ်း အငဝ်း အဝ်ႏခြိုင်ꩻသင် ပုင်မဲန် အဝ်ႏဟွုန်ဗာႏယွဲယွဲ အဝ်ႏကျုံႏခွဲဗာႏခွိုꩻခွိုꩻဒျာႏ ထုံꩻစံႏအငဝ်းထီဖုံႏနဝ်ꩻလဲ့ အဝ်ႏကျုံႏဟွုန်နေဒျာႏသွူ။ ပရိုꩻအကွဉ်အကာႏလဲ့ ဖြိင်းကီဖြိင်းလ ကတူခွေငါလဲ့ တအွဉ်ႏကိုက်ဖိုဖိုတဝ်း ဒေါ့ꩻငဝ်းလဲ့ ပအိုဝ်ႏငဝ်းရာႏ ငဝ်းထီကိုကွေးဒျာႏသွူ။ ဒေါ့ꩻဗာႏတဝ်း ထွဉ်ဗာႏတဝ်း မိဉ်ႏနေဗာႏတဝ်း နမ်းတွမ်ႏနမ်း ပအိုဝ်ႏခွိုꩻပအိုဝ်ႏမျိုꩻဒျာႏ မာꩻထွိုက်မာꩻသင်ဒါႏ တာဝန်ဖုံႏလဲ့ သေချာဒျာႏ ပငါပရာသွူ။ ဖြွမ်းဗူႏမု လွင်ဗူႏမု သွီထီဗော့ꩻခဝ်မု တဖြာꩻတွမ်ႏတဖြာꩻ ဂါရဝတရာꩻ နိဝါဒတရာꩻ အဝ်ႏနပ်ခန်ဒျာႏဝင်ꩻဖုံႏနဝ်ꩻသွူ။ မိဉ်ႏဒေါ့ꩻဗာႏငဝ်းရာႏ ဒွိုင်ဒွိုင်နဝ်ꩻ အုံအဝ်ႏပအိုဝ်ႏ ဒေါ့ꩻဖြဝ်ꩻပအိုဝ်ႏ လွေꩻသဲင်ပအိုဝ်ႏ အခိင်းတွိုင်ꩻနမ်းသꩻသွုန်ထီတွမ်ႏသွီယိုပအိုဝ်ႏ စဲစဲရင်ဒျာႏရင်သွူ။ ခေတ်တသာဟန်ႏသနီꩻ ပအိုဝ်ႏပိုလီဖုံႏနဝ်ꩻ ပအိုဝ်ႏတမဲင် နမ်းဟဲဟောင်း သင်္ကြန်မော့ အီႏလွေꩻခြဲနယ်တွိုႏဗာႏစွဉ်ႏအလမ်းကို ပအိုဝ်ႏလိုꩻမျိုꩻကရိုꩻနဝ်ꩻ ဒေါ့ꩻပအိုဝ်ႏ ကွန်ကာပအိုဝ်ႏ ဒါလိက်ပအိုဝ်ႏ သေချာထုံႏစံႏယေငဲပအိုဝ်ႏ သာရက်သွီထီတဲ့ ပအိုဝ်ႏနဝ်ꩻသနယ်။ ပအိုဝ်ႏခေတ်တသာဖုံႏဟွေး ထွိုင်ႏတွိုႏဒျာႏပိုလီသီးခေတ်ကိုနဝ်ꩻ အကွန်အကာယို ဆာကီတစာ ဆလတမျိုꩻ ကတူခွေအခြောင်လဲ့ ပလောင်ထိုꩻလဲန် ကလူပုင်ႏစုံတသီတနျာတွမ်ႏ ပိုင်လာဖုံႏနဝ်ꩻသွူ။ ကွတ်တသင်ထိုꩻလဲန် ကိုရီးယားခွိုꩻ နီပါꩻဆဲင်ဗွို ကလူယို အွဉ်ႏဒွင်ႏတဲ့ ပအိုဝ်ႏခြိုင်းခြိုဖုံႏနဝ်ꩻ သီဗွင်ႏပလာ စွဉ်ႏခွါထိုꩻစွဉ်ႏနယ်။ ပအိုဝ်ႏခမ်းလာခြိုင်းခြိုနဝ်ꩻ မိဉ်ႏနဲအခိုလဲ့ ခုကတူပေါက် ကွန်ပအိုဝ်ႏ ဆဲင်ဗွာ ဆဲင်ပအိုဝ်ႏဖုံႏယိုနဝ်ꩻ အဝ်ႏပါဒျာႏနဝ်ꩻသွူ။ မိဉ်ႏထွာအမူႏကရိုꩻလဲ့ ကတူဆဲ ဟွမ်ခုလမ်းပ ဆဲင်ဆွာ ဆဲင်ယုံ ဆဲင်ဒွင် ဆဲင်တန် နီ ခမ်းပလောမ် ယိုဖုံႏနဝ်ꩻ အဝ်ႏပါဗာႏနဝ်ꩻသွူ။ စုံစုံလင်လင် ကကွန်ကာဒါႏ ပအိုဝ်ႏပိုလီနဝ်ꩻမꩻ ရိုꩻဗာႏပအိုဝ်ႏပိုစဲစဲတဖြာꩻနဝ်ꩻသွူ။ နဝ်ꩻက ပအိုဝ်ႏပိုလီဟန်ႏသနီꩻနဝ်ꩻ ကွန်ကာနီဟောင်း လိုꩻပေနဝ်ꩻ ရိုꩻတရုမ် သက်ကလာလဲန်ဒါႏ 50 ရပ်ကိုပွိုင်လဲင်နဝ်ꩻ ပအိုဝ်ႏခမ်းလာယို အဝ်ႏကွန်ကာဒျာႏလဲ့ ယိုခါကင်းအာအာနဝ်ꩻ အဝ်ႏထီဗာႏအာ ပလောင်လိုင်ကွန်ကာတောထိုꩻလဲန် ဝင်လိုꩻမျိုꩻခြိုင်းခြို အကွန်အကာနဝ်ꩻသွူ။ တဲမ်းလိက်သားအဝ်ႏထီဗာႏ မွိုးဖြားဖါဖြား ယဟန်ဟန်လဲ့ လဲင်အဝ်ႏကွန်ကာစွေလဲန် ဝင်လိုꩻမျိုꩻခမ်းလာ အငဝ်းလဲ့ လဲင်အဝ်ႏဒေါ့ꩻခုခါပါလဲန် ယေခန်းလိက်လိုင်ပို သိုခန်းငဝ်းသချင်လိုင်လီ နီနွက်စလဲန်ဝင် ဖုံႏလဲင်တမိတဝ်းဒွုမ် စစွဉ်ႏငဝ်းရိုꩻရေ ငဝ်းကတ်ပျား အဝ်ႏတသွေလွဉ်လဲန် နီပအိုဝ်ႏခြာကိုနဝ်ꩻသွူ။ ပွိုင်လဲင်စခါ မဟာမစာ မွိုးဖြားဖါဖြားစွိုꩻနဝ်ꩻ ရန်စွိုးခွိုꩻလိုꩻမျိုꩻတခွိုင်းမုဲင် ပအိုဝ်ႏသွီ အဝ်ႏတခွိုင်းမုဲင်နဝ်ꩻ မိဉ်ႏဖန်ဒျာႏ ပိုလီမိဉ်ႏတဲ့ ဟဲဖန်ဒျာႏအမိဉ်ႏပအိုဝ်ႏ ငဝ်းပအိုဝ်ႏ လိက်ပအိုဝ်ႏနေ မောင်ကလုပ် နင်ဗွာ နင်ဟွမ် အောင်ခမ်း စတဲင် မိဉ်ႏနဲယိုဖုံႏနဝ်ꩻသွူ။ မိဉ်ႏထွာယင်းဒျာႏ ဒုံဆောင်မိဉ်ႏတဲ့ တဲမ်းပအိုဝ်ႏနေဒျာႏတွမ်ႏ ပအိုဝ်ႏငဝ်း ပအိုဝ်ႏလိက်ဖုံႏစဲစဲ ဝင်လိုꩻမျိုꩻ ပယောဂတရိုꩻစံတဝ်းတစီစီနဝ်ꩻသွူ။ တွိုႏနီပအိုဝ်ႏပိုလီယိုခါ မောင်ဗွာနဝ်ꩻ အဝ်ႏထွာတောလဲန်သွူ မောင်ဖြူ စတဲင် ပအိုဝ်ႏမိဉ်ႏတဲ့ အဝ်ႏထန်ႏမန်းနေထိုꩻလဲန် ပအိုဝ်ႏဒုံမိဉ်ႏ တဝီမွိုးနဝ်ꩻ ထွာတောလဲန် ယိန်းမီးယွာ သိင်မွိုးဖြိုင်လဲ့ အဝ်ႏတဲမ်းမန်း တိပင်မဲယွာ မင်သီနဝ်ꩻ ဟဲတောဒျာႏ မိဉ်ႏမထီတဲ့ဝေး နဝ်ꩻနဝ်ꩻ နီပအိုဝ်ႏ အဝ်ႏယွမ်သဲင်တဝ်းရင် တနီꩻတစီစီဟောင်း နီပအိုဝ်ႏဒုံယိုခါ ဒုံပေါင်ꩻကအာ လိုꩻဖြားပေါင်ꩻကလွိုင်အကို ပအိုဝ်ႏဒုံမိဉ်ႏယို ကအီႏဟဲဖန် ပအိုဝ်ႏချာနေတွမ်ႏ နီပအိုဝ်ႏအမိဉ်ႏနဝ်ꩻ အဝ်ႏခွိုင်းမုဲင်ဒုံ အီႏဟဲဖန်ပအိုဝ်ႏနေဒျာႏ ပိုလီအမိဉ်ႏနဝ်ꩻ အဝ်ႏခွိုင်းမုဲင်ဖြားဟောင်း နဲယိုခါ ပအိုဝ်ႏပိုလီဆလတဲ့နဝ်ꩻ ပအိုဝ်ႏလိုꩻတန်ဒျာႏတဲ့နဝ်ꩻ ကဖန်ဟဲဒျာႏ အနမ်းမိဉ်ႏ အပိုလီမိဉ်ႏဖုံႏယို ပအိုဝ်ႏမိဉ်ႏ ပအိုဝ်ႏငဝ်းငွါတပါသော့ရိုꩻတဝ်းဒွုမ်သွူ။ လိုꩻတန်ယဟန် သမ်းမာꩻထဲင်းစွဉ်ႏ ပအိုဝ်ႏအွဉ်ငါ တဲမ်းဟော်လိက်ပအိုဝ်ႏတဒါႏတဝ်းတဲ့အဝ်ႏ ပိုလီဖုံႏထဲင်းနဝ်ꩻက ဒါႏတဝ်းလိက်ပအိုဝ်ႏသွူတကာႏတဝ်း မဲ့သေငါပါဒွုမ်ထဲင်း ပအိုဝ်ႏခြိုင်းခြိုနဝ်ꩻ အနာဂတ်တာႏ ပအိုဝ်ႏဆေ့ယွမ်သဲင်ထိုꩻအီႏဗာႏအကျောင်ꩻခရာႏဖုံႏဒျာႏနဝ်ꩻသွူ။ မိဉ်ႏထွာတဲ့မော့ မိဉ်ႏအွော့တဲ့ထီ အတကီအတကဲ အဝ်ႏလော့ အဝ်ႏလဲ အဝ်ႏထန်ႏ အဝ်ႏခေါ်ဖုံႏနဝ်ꩻတဲင် ဒေါ့ꩻထဲင်းဒွုမ်အာအာ အွာထဲင်းဒွုမ်ပဉ်ဘီဘီ နီမဲ့အဝ်ႏထီဒျာႏ ပငါပရာꩻ လိုꩻတန်အွဉ်ငါသားလဲ့နဝ်ꩻ ပိုလီဆလသားတဲ့နဝ်ꩻ မိဉ်ႏအဝ်ႏထောင်စွူစွူ မိဉ်ႏအဝ်ႏလွေꩻစွူစွူ မိဉ်ႏအဝ်ႏမာꩻစွူစွူ ဗော့နဲယိုနဝ်ꩻ နီပအိုဝ်ႏလိုꩻမျိုꩻယို ထိုမားတနီꩻဝင်ꩻနီꩻ မဲ့အီႏကာႏတဝ်းဒွုမ် မဲ့အီႏလွိုသဲင်ထဲင်းဒါႏ တနီꩻတစီစီ ကွဲးညမဲ့တနီꩻယို ထိုမားထဲင်းဒါႏ တဆီနဝ်ꩻသွူ။ နေတွမ်ႏသꩻရက်လိုꩻမျိုꩻမဲ့ဖြုံႏ ထွာ နေတွမ်ႏသꩻရက်စွိုးခွိုꩻနာꩻ နာႏစဲင်းစဲင်းထွူ ပအိုဝ်ႏလိုꩻမျိုꩻ မိဉ်ႏဖန်မိဉ်ႏတဲ့ ပအိုဝ်ႏဗာႏ ဒုံမိဉ်ႏတဲ့ ပအိုဝ်ႏဗာႏသွူ။ အရေꩻတန်ထဲင်းနဝ်ꩻ ကွန်ကာတဲ့ ပအိုဝ်ႏဗာႏ ဒေါ့ꩻငဝ်းတဲ့ ပအိုဝ်ႏဗာႏ လိုꩻမျိုꩻလိက်လုဲင်ꩻတဲ့ ဒါႏဗာႏနဝ်ꩻမꩻ ရိုꩻဗာႏပအိုဝ်ႏမဲဉ်ႏနဝ်ꩻသွူ။ ယိုနဝ်ꩻ မွေးတဝ်း မာꩻဒျာႏနမ်းနဝ်ꩻ ပအိုဝ်ႏခြိုင်းခြို လူႏတထေ့ပေငါလဲ့ တဗွို့တဝ်းနမ်း သမ်းရွတ်ဗွိုန်စွဉ်ႏ ငဝ်းသချင်ပအိုဝ်ႏသွီတဲ့ ခွန်တာဒွုမ် မိဉ်ႏဟွိုန်ထွာချာနဝ်ꩻ မဲ့အငါထဲင်းလိုꩻသနယ်။ နီပအိုဝ်ႏလိုꩻမျိုꩻယို အဝ်ႏထိုမားသဲင် တနီꩻဝင်ꩻနီꩻနဝ်ꩻ မွေးတမွေးတဝ်း ယူႏစဉ်ꩻစာꩻ ထွာညာညာသွော့ဝင်ꩻ ခွန်မျတ်ခမ်း ခြံ နောင်တရား။ ကထွာဖေႏအာသွူသွူဒါႏ နီသွဉ်းသီး ခမ်းသားငဝ်း တလီလောင်း အခြပ်အရဲဉ်ႏ ပရိသတ်သီးဖုံႏယိုနဝ်ꩻ နီသွဉ်းသီး ဟွန်ဟဝ်သရေ ကေꩻဇူꩻတင်ႏငါသွူဩ။ မိဉ်ႏမိဉ်ႏဖေႏအကြံဉာဏ်တရိုꩻတဝ်း မိဉ်ႏမိဉ်ႏဖေႏသတင်ꩻဖုံႏနဝ်ꩻလဲ့ သုပ်ဆွိုက်ဒါရီနွောင်ꩻဒျာႏ ခမ်းသားငဝ်း Facebook page ကိုနဝ်ꩻသွူ။ နဝ်ꩻထွူတကာႏတဝ်း သုပ်ဆွိုက်ဖေႏပသနွောင်ꩻပါဒျာႏလိတ် khamsarvoice@gmail.com ကို အကျောင်ꩻ ဖေႏသေလွေꩻပါဗာႏယင်းနုဲင်းယိုသွူဩ။ ကေꩻဇူꩻတင်ႏငါသွူဩ။